မယုံမြတ်တကြပြည်သက်များမင်္ဂလာပါရှင်အသိပညာနဲ့အမှန်တရားအစီအစဉ်ရနေပြီးတော့ကြိုဆိုလိုက်ပါတယ်ဒီအစီအစဉ်ရနေပြီးတော့မှအကြောင်းအရာစုံနဲ့ကဏ္ဍစုံတွေရွေးချယ်ပြီးတော့တင်ဆက်ပေးနေတာလည်းဖြစ်ပါတယ်ဒီကနေ့မှဆိုရင်လည်းဆရာကြီးဦးကျကျော်လှိုင်နဲ့အတူဒါကျမ်းမာခြင်းသည်လက်တပါဆိုတဲ့ခေါင်းစဉ်အောက်မှာဆွေးနွေးပေးတော့မှာပဲဖြစ်ပါတယ်ဆရာကြီးမင်္ဂလာပါရှင်မင်္ဂလာပါကျလိုက်ဟုတ်ကဲ့ပါဆရာကြီးကျမ်းမာခြင်းသည်လက်တပါဆိုတဲ့ခေါင်းစဉ်အောက်မှာပေါ့နော်ဆရာကြီးဘယ်လိုမျိုးဆွေးနွေးပေးသွားဖို့ရှိလဲဆိုတာလည်းပြောပြပါအောင်ရှင်ကျားတို့နိုင်ငံဟာကိုဗစ်တတိယလှိုင်းကျားတို့ဖြတ်ကျော်နေရပါတယ်ကိုဗစ်တတိယလှိုင်းမှာအသက်ကြီးတဲ့လူတွေယောဂါခံရှိတဲ့လူတွေရဲ့เนาะပေဆုံးနှုန်းဟာကျားတို့နိုင်ငံမှာမြင့်တက်နေပါတယ်အသက်လည်းကြီးတယ်ယောဂါခံလည်းရှိတယ်ဆိုရင်တော့ပို့ပြီးတော့စိုးရိမ်စရာအခြေအနေတွေဖြစ်ပါတယ်ဟုတ်ကဲ့ပါဆရာเนาะကျတော့ယောဂအခန်းရှိရတယ်ဆိုတာကလည်းဘာကြောင့်လဲလို့ပြန်စဉ်းစားတဲ့အခါမှာကျတော့တဦးချင်းတဦးချင်းဟာမိမိရဲ့ကျန်းမာရေးကိုဂရုစိုက်မှလည်းဒီယောဂအခန်းတွေမရှိအောင်နေနိုင်ပါပါကျတော့နိုင်ငံအနေနဲ့ကလည်းအာဆီယံနိုင်ငံထဲမှာကျတော့နိုင်ငံဟာလူသက်တမ်းဟာအတိုဆုံးနိုင်ငံဖြစ်နေတာကိုသွားတွေ့ရပါတယ်ချမ်းမြေချင်းအပြင်အမျိုးသားတွေက64နှစ်ထိပဲနေရတယ်ဆိုတဲ့အဓိပ္ပာယ်ကိုရှိပါတယ်အသက်80ဟာမြန်မာနိုင်ငံရဲ့အမျိုးသမီးတွေရဲ့လူသက်တမ်းဖြစ်ပါတယ်ဟုတ်ကဲ့ပါဆရာကြီးဟုတ်ရှိနေမယ်လို့လည်းပဲဆရာတို့ဟာကျန်းကျန်းမာမာနဲ့အသက်ရှည်မှလာရင်ဆရာတို့ဟာအသက်ရှည်ရတဲ့တန်ဖိုးဟာနော်အကျိုးရှိပါလိမ့်မယ်အသက်ရှည်တဲ့အခါမှာလည်းကျန်းကျန်းမာမာနဲ့အသက်ရှည်ဖို့ဟာအင်မတန်အရေးကြီးပါတယ်ဟုတ်ပါတယ်ဆရာတို့ရှည်အရာထဲမှာလင်းနေမယ်ကိုယ်တချမ်းလေဖြတ်နေမယ်ဆိုရင်တော့လူဖြစ်ရတဲ့ဘဝဟာတန်ဖိုးမရှိပဲဖြစ်ရမှာပါ။ရောမလို့ပထမဦးဆုံးဆရာကကျမ်းမာရေးနဲ့ပတ်သက်ပြီးတော့အတိပေးစကားလေးပြောချင်တာကတော့ရာသီဥတုပူပြင်းလွန်းတဲ့ဒေသမှာနေတဲ့အခါမှာကျမ်းမာရေးအတွက်မကောင်းဘူးဆိုလို့ရှိရင်အေးတဲ့နေရာမှာသွားနေလို့ရပါတယ်။ဟုတ်ကဲ့ပါဆရာကြီး။အဲ့ဒီနေရာပဲဆိုရင်လည်းပူတဲ့နေရာသွားနေလို့ရပါတယ်။မိမိကိုရံပြုတ်မဲ့သူရှိနေရင်လည်းရှောင်ရှားလို့ရပါတယ်။ဒီနေရာဟာတဘာဝပေးကြောက်ရောက်တာများတယ်လို့ဆိုလို့ရှိရင်လေဆရာတို့ဟာတခြားနေရာကိုရှောင်ပြီးတော့နေလို့ရပါတယ်ဒါပေမဲ့ဆရာတို့ရှောင်လို့မရတာကတော့ဆရာတို့ရဲ့ခန္ဓာကိုယ်ကြီးဖြစ်ပါတယ်ဒီခန္ဓာကိုယ်ကြီးဟာဆရာတို့မွေးဖွားလာတဲ့အချိန်ကနေတည်တဲ့အချိန်ထိဆရာတို့နဲ့အတူတူရှိနေမှာဖြစ်ပါတယ်ဒါကြောင့်မလို့မိမိရဲ့ခန္ဓာကိုယ်ကြောင့်အရေးအတွက်မိမိရပဲဂရုစိုက်ရမှာဖြစ်ပါတယ်ဒါကြောင့်မလို့ဒီနေရာမှာဆရာအချက်ကလေးနဲ့ပြောသွားပါမယ်ကျမဖို့အတွက်ပရမဦးဆုံးလိုက်နာမယ်အချက်ကတော့မိမိကိုယ်ခန္ဓာရင်းကအတွင်းအင်္ဂါတွေအကြောင်းကိုလေ့လာစေချင်ပါတယ်အသေးရှိတယ်အဆုပ်ရှိတယ်ကြောက်ကတ်ရှိတယ်နှလုံးရှိတယ်သူတို့တွေကဘာလုပ်တွေလုပ်တယ်လဲဘယ်လိုစားတောက်တွေကသူတို့နဲ့တည့်တယ်လဲဘယ်လိုအလုပ်တွေလုပ်လို့ရှိရင်ဒီအတွင်းခန္ဓာတွေကိုပျက်စီးနိုင်တယ်လဲဘယ်လိုစားတောက်တွေစားရင်ဒီခန္ဓာကိုယ်အတွင်းမှာရှိရတဲ့ကောင်းတယ်လဲမကောင်းဘူးလဲဆိုတာကိုလေ့လာစေချင်ပါတယ်။ဒါမှလည်းပဲเนาะမိမိခန္ဓာကိုယ်ထဲမှာရှိနေတဲ့အတွင်းအင်္ဂါတွေကိုမိမိထိမ့်သိမ်းစောင့်ရှောက်နိုင်ပါမယ်။ဒုတိယအချက်ကတော့ဒီအချက်တွေကိုသိပြီဆိုရင်ကိုယ်နဲ့မတည့်တဲ့အစာအသောက်တွေကိုရှောင်ပါ။သတိပေးချင်တာကတော့အစာစားတဲ့အခါမှာအစာကိုဆေးလို့သဘောထားပြီးတော့စားစေချင်ပါတယ်။အစာကိုဆေးလို့တဘောအားဖြင့်စားခဲ့ရင်တနေ့ကျရင်ဆေးကိုအစာလိုစားတဲ့ဘဝကိုရောက်သွားနိုင်ပါတယ်တတိယအချက်ကတော့ဘယ်အစာတော့ကိုမှအလွန်အကျွံမစားပါနဲ့တင့်တင့်မြတ်တဲ့အစာတော့ကိုပဲစားဖို့လိုပါတယ်ရာသီဥတုနဲ့လည်းတင့်တင့်ညီမြအောင်စားပါလို့ဆရာကတော့အကြံပေးချင်ပါတယ်ဟုတ်ကဲ့ပါဆရာကြီးရာသီဥတုနဲ့ပေါ့နော်တင့်တင့်ညီမြမြတ်တာအောင်ပေါ့နော်စားဖို့ဆိုရင်တော့ဘလို့အချက်တွေရှိလဲဆရာကြီးဥပမာအနေနဲ့လေဆရာကြီးအနေနဲ့ရှင်းပြပေးပါအောင်ရှင့်ဥပမာပေါ့နော်မိုးရင်းလို့ကာလာမျိုးအင်မတန်မှမိုးရသည်အေးနေတယ်ဆိုတဲ့အချိန်မျိုးမှာဆရာတို့ကအေးတဲ့နော်အေးတတ်ကိုပေးတဲ့အစာအသောက်တွေကိုဆရာတို့ရှောင်ရပါလိမ့်မယ်ဆရာတို့ကမိုးရင်းလို့အချိန်မျိုးမှာနော်ခင်းဂျိုကိုမြေကောင်းထည့်ပြီးတော့ဆရာတို့ပူပူတောက်တာမျိုးတွေကျင်းပါတဲ့အစာတောက်တွေကိုစားတာမျိုးစားတဲ့ဖြင့်
ญาติอุรุเนี่ยไลฟ์เพจนี้တွေ့အောင်ဆရာတို့စားဖို့လိုပါတယ်အဲ့ဒီလိုပဲနှွေးလို့အင်မတန်ပူနေတဲ့အချိန်မျိုးမှာเนาะအပူကိုခန္ဓာကိုယ်ထဲမှာအပူဖြစ်ပေါ်စေတဲ့ဥမာဆရာတို့ကဓာတ်ပေါက်စားတာမျိုးတွေဒူးရင်ဒီစားတာမျိုးတွေเนาะဒါမျိုးတွေကိုဆရာတို့ကရှောင်ရှားတဲ့မှာလေစားရရင်လည်းပဲအသာပြေဦးနည်းနည်းပဲဆရာတို့ကစားတဲ့မှာလေနံပါတ်၄ချက်ကတော့ဘာလဲလို့ပြောလို့ရှိရင်နေ့စဉ်နေ့
ကိုယ်ရွယ်နဲ့ကိုဘလောက်လှောက်ရှားမှုလုံးရမယ်ဆိုတာလဲသတိထားဖို့လိုပါတယ်ကိုယ်တည့်ရွယ်ကိုမထောက်ဖဲနဲ့ပြင်းပြင်းထန်ထန်လေ့ကျင့်ခန်းနေလုံးမယ်ဆိုရင်လဲနော်လုံးလိုက်တဲ့ဥစ္စာကကိုယ့်အတွက်တောင်ဘေးဖြစ်သွားနိုင်ပါတယ်အဲ့တော့နေ့စဉ်လှောက်ရှားမှုလုပ်ပါတခါလေကြာရင်ဆရာတို့တွေ့ရပါတယ်ခြေထောက်မကောင်းလို့ဒုနာလို့ဆိုပြီးတော့မလုံမရှာလမ်းမလျှောက်ပဲနေတဲ့လူတွေ
ยาลูกเสียรู้ไหมฮะลูกมาคุณลูกช้างนี่มาด่าเลยมิมี่เอ็คขนาดกูมาชี้เลยเลดดี้ชีโร่ตีฮะเสียรู้ว่าลูกช้างลูกยานี่ว่าไหมแต่มาหมู่เลยยาว่าไหมเดี๋ยวมาลูกปู่มาเลี้ยงงานนี่ลูกบ้างกูเล่นลูกช้างมึงลูกบ้างลูกเสียฮะจำเป็นใช่ไหมโอเควะเสียแอสุนรสเสียเสียมีคนเลี้ยงดูรถทับยี่ปอล่ะวิเสียเสียเอาบ่เนาะบลูเลี้ยงงานนี่ลูกเลี้ยสาวเลยเปียบๆไปบ้างเช่นไอ้รถจู่ว่ารถที่ยามาเว้ยกูจะอะไรเอ๊ะ กูจะอะไรเขามีอะไรไปเราไม่ไปไม่ได้ไหมเขามีอะไรลูกเรียกจำมาอีจังพี่นี่ตลาดลูกพี่เสียหาคู่เบสกูพี่เด็กเชียงมาเนาะแต่แกกูเบสกูได้ปีรอในยูนายเงี้ยมาเลยไอ้เราเสียเลี้ยงงานลูกตลาดลูกมีลูกมาเลยเสียหัวเราะกูเบสมาพี่เขียนงาเนาะเสียจิมจะคู่มาเสียเนี่ยดูดูเจ้าปีรอบ่เนาะเสียลีดีมาเลยลีดีเสียรู้สวยเลยสบายดีสีเลยเนาะเสียเนี่ยดูดูจะปักกูนี่ จะเลี้ยงงานลูกบาร์ถ้าเราอินเทอร์เน็ตเราลูกเด็กกูไม่พิจารณาเลยขามาหรอกที่เสียงเล่นมันจุยอะไรยามรู้เสียงนี่เสียงเสียงยิ่งกูบาร์เลยกูไม่พิจารณาด้วยจังว่าจะทำอะไรกูไม่พิมีอะไรนี่เสียงเสียงเสียงปุ่มมันยิ่งกูบาร์เลยกูเสียงน้องสมเชื่อกูน้องเสียงพี่ว่าไหมนับงานเชื่อกันยี่ที่บาร์เลยโอเคบ้างเสียงเขา ที่ไหนน้องเงี้ยเลี้ยงลูกเป็นผู้กองหน้าบอลเลยทำให้ลูกเล็บเอ็ดเลี้ยงเจ้าเย็นน้องแต่นี่ข้าอันนี้ซูซีซีเต็มมาเลยอยากรู้ไหนกันมาซีซีได้เลยตีซีไม่จีบเอาแต่ข้าซีใช่ไหมอาจารย์อาเปียนบอลเลยแต่ตีนน่ะต้องเราดอกกูไม่รู้เสียตัวเช่นมีบาร์เลยแต่นี่กูแต่ข้าซีซีไหมแต่ตีนน่ะต้องรู้สวยตัวเจ้าจะไล่ตัวเช่นจะเล่าซีซีกับจะต้องมีจ้าบาร์เลยโอเคว่าเสียอันนี้ ยังต้องเนี่ยเปลี่ยนสายจะนี่กูต้องอย่าต้องเสร็จต้องจะไปจ้าบาร์เลยโอเคว่าเสียแล้วไปเด็กคนต้องยังเอามาเสียรู้ว่าลิงอาอยากปีนี้อะไรกุ้งสาเรลูโซโลชีเลยกุ้งบัวจะนี่กูต้องเลี้ยงเราต่อในสงกรานต์มาเลยแล้วเสียรู้ว่าจะนี่กูต้องอย่าเล่าต่อเสียรู้มันสุดตัวไม่สวยจะนี่ตะขาซีซันไหนมาเลยโอเคว่าปากเวจิ กูต่างจีเนี่ยเก่าเนี่ยสุดสกาลีเลยชีบาเลยเสียรู้ว่าเสียสุดเนี่ยข้ามาเสียรู้กูขนาดเรามาเก่าเนี่ยเด้อมาเก่ามูลาเสียรู้ตีบาเลยไหมตีเอข้ามาที่ปอลาเร่ในเนี่ยโยงอะไรกูเสียรู้จูรินก้าวไปไหนมาเลยจุลัยโอเคว่าเสียจะมาเจนี่แล้วจะไปในประเทศพี่ออกมาเสียนี่เนี่ยนี่คงโชคดีบ่เนาะตีปัญญาเร็วเลยไม่เอาไปบ้างเช่นโอเควะน้าสู้ปริดาจิวไม่เอาไปเจน่าอ่ะรู้ จันโอรุว่าจำมามาสิวันชาในมาเลยไหมจำมามาเนี่ยแต่สิสิเนียมาเจ้ารู้จันโอรุว่าลูกพี่อาจจะนับไปเลยไหมการเวจีฮะกูต่างจีเนี่ยเข้ามาเลยจันโอพี่เกเรเช่นงานเช่นกูไรนามเองสโลชีจำมาจีฮะลัดบ้าสุดจูยาสีไปเลยไหมครับเนี่ย โอเคว่าเสียอีกอ่ะก็รบกวนนะจะมาเจนี่แล้วจะพาสุวรรณไปทำพิยมาเสียอีกอ่ะพี่ๆส่งส่งเลยพี่จ้าพี่ก็เลยต่อเลยทุกเวจีสุดเลยใช่ไหมเสียประเดี๋ยวนี้เสียดีนี่มาส่วนเสียอีกอุจจาระไหนจะมาเจนี่แล้วจะพาสุเร่กำลังจะเอามาสุนิพิกิดาเว็บเช่นไรน้าอุปดีมาเลยเส้นวันสามวันเช้าอย่างเดียวสุนิพิทาวงเลยชินีไปเลยสามโยจิชูบุไปก่อนเนี่ยดีสิสิเลวที่มาเวียนอะไรไปเลยเสีย